ଗାଈ, ଛେଳି, ମେଣ୍ଢା ଚରଉଥିଲି ଗାଁରେ। ସେତେବେଳେ ଗୋଟେ ପ୍ରୋଜେକ୍ଟ ଥିଲା ଆପଣଙ୍କର, ଆପଣମାନେ ତ ଜାଣିଥିବେ, ଆମର କିଛି ଶିକ୍ଷକ ଶିକ୍ଷୟିତ୍ରୀ କି ଅଭିଭାବକ ମାନେ ଜାଣିଥିବେ। 2000 ମସିହା ବେଳେ ଆରମ୍ଭ ହେଇଥିଲା ଚାଇଲ୍ଡ ଲେବର ପ୍ରୋଜେକ୍ଟ ବୋଲି। ତ ଶିଶୁ ଶ୍ରମିକ ବିଦ୍ୟାଳୟରେ ମୋର ପାଠ ପଢ଼ା ଆରମ୍ଭ ହେଇଥିଲା। ଏଟା ସେ ପ୍ରୋଜେକ୍ଟ ସ୍କୁଲରେ ମୁଇଁ ପାଠ ପଢ଼ି କରି ତାପରେ ନବୋଦୟରେ ସିଲେକ୍ସନ ହେଲି। ନବୋଦୟରେ ଷଷ୍ଠରୁ +2 ପର୍ଯ୍ୟନ୍ତ ସେଠି ପଢ଼ିଲି। ତାପରେ ମୋର +2 ବେଳେ ମୋର ବାପାଙ୍କର ଦେହାନ୍ତ ହେଲା ପରେ, କାହିଁକିନା ମୋର ଫାଇନାନ୍ସିଆଲ ବହୁତ ପ୍ରୋବ୍ଲେମ, କେନ କି ଏଡମିସନ କରବା ଲାଗି ବି ମତେ ବହୁତ ପ୍ରୋବ୍ଲେମ ହେଲା, ଯେନ କି ଏଡମିସନ କରି ନାଇଁ ପାରଲି। ସେତେବେଳେ ମୋର ମାମୁଁ ମତେ ବତେଇଥିଲେ ଯେ ଭୁବନେଶ୍ୱରରେ କିସ୍ ଅଛେ, KISS, Kalinga institute of social science. ଆପଣମାନେ ଜାଣିଥିବେ, ସେନ ସବୁ ଟ୍ରାଇବାଲ ପିଲାମାନକେ, ଛାତ୍ରଛାତ୍ରୀ ସମସ୍ତକେ ଫ୍ରି ଅଫ ଏଜୁକେସନ ଦିଆହେସି। ତ ସେନ ମୁଇଁ 3 ବର୍ଷ ମୋର ଗ୍ରାଜୁଏସନ ପଢ଼ିଲି। ଗ୍ରାଜୁଏସନ ସେନ ପୁରା ଫ୍ରି ଅଫ କଷ୍ଟ ସରିଲା ପରେ ତାପରେ ପିଜିରେ ବର୍ତ୍ତମାନ ଆପଣମାନଙ୍କର ଛାତ୍ରଛାତ୍ରୀ ଗୋଟେ ଦଶମ ପରୀକ୍ଷା, ଗୋଟେ ଆମର ପ୍ରଥମ ପାହାଚ ପରୀକ୍ଷାର, ଆଗକେ ବହୁତ ଗୁଡ଼ା ଏକ୍ଜାମ ଅଛେ, ଯେନ୍ ଏକ୍ଜାମ ଗୁଡ଼ାକେ ପାର କରବାକେ ପଡ଼େ। ଏ ଦଶମ ପରୀକ୍ଷା ତମର ଗୋଟେ ପ୍ରଥମ ପାହାଚ ପରୀକ୍ଷା, ଯେନ୍ଟା ଆପଣମାନକେ ଆମେ ସୁଯୋଗ ଦଉଛୁ, ବିଭିନ୍ନ ସୁଯୋଗ ଦଉଛୁ, ସ୍ପେଶାଲ କ୍ଲାସ ଦେମୁ, ଯେନ୍ଟା ସେତେବେଳେ ଆମର ଲାଗି ଯେ ଚାଇଲ୍ଡ ଲେବରରେ ପଢ଼ଲା ବେଲେ କି ଆମକେ ଠିକ ଭାବରେ ଗାଇଡ କରବା ଲାଗି କେହି ନାଇଁ ଥି। ତ ଆମେ ନିଜେ ନିଜେ ପଢ଼ୁଥିଲୁ। ଗୋଟେ ଗାଇଡ ବହି ବି କିଣବା ଲାଗି ଆମର ପାଖେ ଟଙ୍କା ନାଇଁ ଥି ଯେ ସେଟା ସ୍କୁଲ ଥ୍ରୋରୁ ଦେଇଥିଲେ ମତେ, ସେନୁ ପ୍ରାକ୍ଟିସ କରି କରି ନିଜେ ମୁଇଁ କେନୁ ବି ଟ୍ୟୁସନ ନି ନେଲା, ଟ୍ୟୁସନ ନି ପଢ଼ଲା କି କେନୁ ବି ମୁଇଁ କୋଚିଂ ନି ପଢ଼ଲା। ତ ନିଜେ ନିଜେ ପଢ଼ି କରି ନିଜର ଆଜ୍ଞା ମାନକେ, ନିଜର ସାର୍ ମାନଙ୍କର ପାଖରୁ ଯେ ଡାଉଟ ରହିଲା, ସେଟା ପଚରେ ପଚରେ ଯେନ୍ ଗୋଟେ ଇଚ୍ଛା ଶକ୍ତି ଥିସି ନିଜର ଭିତରେ, ସେ ଇଚ୍ଛା ଶକ୍ତିକେ ବର୍ତ୍ତମାନ ଜାଗୃତ କରବାକେ ପଡ଼ବା ଆପଣମାନଙ୍କର ଭିତରେ ବି। ଦଶମ ପରୀକ୍ଷା 4 ମାସ ରହିଲା, ଆମେ ଯଦି 4 ମାସ କଷ୍ଟ କରିଥିବା, ତାହେଲେ ଯାଇକରି ଆମେ ଆମର ବାପା ମା ନିଜର ନାଁ, ଏଇ ସ୍କୁଲର ନାଁ କି ବ୍ଲକର ନାଁ ଆଗକେ ନେଇ ପାରମା। ତ ଏଇ ଆମେ ନାଇଁ A1 ବି ରଖମା ବେଲେ ଗଭର୍ଣ୍ଣମେଣ୍ଟର ବହୁତ କିଛି ସୁବିଧା ସୁଯୋଗ ମଧ୍ୟ ଆଗକେ ଅଛେ। ତ ସେନ୍ତା ବି ମୁଇଁ ଗଭର୍ଣ୍ଣମେଣ୍ଟର କିଛି ସୁବିଧା ମଧ୍ୟ ପାଇଥିଲି ମୁଇଁ ଯେନ୍ତା ପିଜି କଲା ବେଲେ, କାହିଁକିନା ଘରୁ ମାସକେ 1000 ପଠାଲା ବେଲେ ସବୁବେଲେ ଟଙ୍କା ପଠେଇ ନି ପାରଲି। ସେତେବେଳେ ଭୁବନେଶ୍ୱରରେ ମୁଇଁ ପିଲାମାନକେ ଟ୍ୟୁସନ ଘର ଘର ଦେଇକରି କିଛି ପିଲାକେ ଟ୍ୟୁସନ ପଢ଼େଇ ପଢ଼େଇ ମୁଇଁ ହଷ୍ଟେଲ ଫି କି ମୋର ଖାଇବା ପିଇବା ସେଟା ବହି ପତ୍ର ଖର୍ଚ୍ଚ ମୁଇଁ ନିଜେ ଏକା ବହନ କରିଥିଲି। ଯେନ୍ଟା ଭୁବନେଶ୍ୱର ଜାଗାରେ ଗୋଟେ ଟାଉନରେ ଯେନ୍ଟା ଅଧିକ ଏକ୍ସପେନ୍ସିଭ, ତ ସେ ଜାଗାରେ ଗୋଟେ ଚଲବାଟା ଗୋଟେ ନିଜକେ ବି ବହୁତ ମୁସ୍କିଲ ହେସି। ତ ସେ ଜାଗାରେ ନିଜକେ ସଂଘର୍ଷ କରି କରି ଘର ଘର ଯି କରି ଦୁଇ ତିନିଟା ଟ୍ୟୁସନ ପଢ଼େଇ କରି ଯେନ୍ ଟଙ୍କା ହେଲା ସେନୁ ହିଁ ଆମେ ଚଲୁଥିଲୁ। ଯେନ୍ଟା ଘରକେ ଆଏବାଟାକେ ମୁଇଁ ଭୁଲି ଯାଉଥିଲି। ଭୁବନେଶ୍ୱରରେ ପଢ଼ଲା ବେଲେ ବର୍ଷକେ ଥରେ ଆସୁଥିଲି, ଖରା ଛୁଟି ବେଲେ ଥରେ ହିଁ ଆସୁଥିଲି, ପୁରା ଘରକେ ଭୁଲି ଯାଇଥିଲି। ତାର ମାନେ କିସ୍ରେ ବି ପଢ଼ଲା ବେଲେ ବର୍ଷକେ ଖରା ଛୁଟିରେ ଆଉଥିଲି, ବାଣୀ ବିହାର ପିଜି ପଢ଼ଲା ବେଲେ ବର୍ଷକେ ଥରେ ଆସୁଥିଲି। ତାପରେ ବିଏଡ୍ କଲି, ବିଏଡ୍ ମଧ୍ୟ ସେ ରିଜିନାଲ ଇନଷ୍ଟିଚ୍ୟୁଟ ଅଫ ଏଜୁକେସନ ଅଛେ ଭୁବନେଶ୍ୱରରେ, ସେନୁ ମଧ୍ୟ ଗୋଟେ ଏଣ୍ଟ୍ରାନ୍ସ ହେସି, ଟଫ୍ ଏଣ୍ଟ୍ରାନ୍ସ ହେସି। ଆମର ଇଷ୍ଟର୍ନ ଲେଭେଲରେ ଗୋଟେ ହିଁ RIE ଅଛେ, ରିଜିନାଲ ଇନଷ୍ଟିଚ୍ୟୁଟ ଅଫ ଏଜୁକେସନ ଗୋଟେ ହିଁ ଅଛେ ଇଷ୍ଟର୍ନ ରିଜନରେ, ଯେନ୍ଟା ଆମର ଓଡ଼ିଶାର ପିଲା, ଝାରଖଣ୍ଡର ପିଲା, ତାପରେ ଆମର ବିହାରର ପିଲା, ପଶ୍ଚିମ ବଙ୍ଗାଲର ପିଲା, ଆଣ୍ଡାମାନର ପିଲା ସେନ ପଢ଼ସନ୍, ଯେନ୍ଟା କି ଆମେ ବିଏଡ୍ ପଢ଼ବା ବେଲେ ବିଏଡ୍ର 50ଟା ସିଟ୍ ଥିସି। ଏତେ ପିଲା ଭିତରେ ନିଜକେ କମ୍ପିଟିସନ କରି କରି ସେ ଗୋଟେ ସିଟ୍ ପାଇବା ଲାଗି, କାହିଁକିନା କ୍ୟାଟେଗୋରୀ କି ଆମର ଓଡ଼ିଶା ଲାଗି କିଛି ସିଟ୍ ଥିସି, ଅଲଗା ଅଲଗା। ତ ସେ ଭିତରେ କମ୍ପିଟିସନ କରି କରି ସେ ର୍ୟାଙ୍କ ଭିତରେ ଆନବା ଟଫ୍ ଥିସି। ତ ଆଗକେ ବହୁତ ଗୁଡ଼ା ଏକ୍ଜାମ ଦେବାକେ ପଡ଼ବା। ସେନ୍ତା ବହୁତ କିଛି ଏକ୍ଜାମ ଗୁଡ଼ା ନ୍ୟାସନାଲ ଲେଭେଲରେ ହଉ କି ଓଡ଼ିଶା ଲେଭେଲରେ ମୁଇଁ ବି ଦେଇଛେଁ, ଯେନ୍ଟା କି ସିଟେଟ୍ ହଉ, ଓଷ୍ଟେଟ୍ ହଉ, ଇଟା ମାନେ ପେପର 1, ପେପର 2 ଥିସି, ସେଟା ମାନେ ମଧ୍ୟ ନିଜେ ନିଜେ ପଢ଼ି କରି ନିଜେ ବର୍ତ୍ତମାନ, କାହିଁକି ନା ବିନା କୋଚିଂରେ ବର୍ତ୍ତମାନ ଏବେ।